ເຮົາເບິ່ງທ່າທີອາເມລິກາ ປາກົດວ່າໂນ້ມນ້າວ ໂນ້ມອຽງມາຫາເຊເລັນສກີຫຼາຍຂຶ້ນ. ທຸກວັນນີ້ຄອມມິວນິດມັນເຂົ້າສະພາແລ້ວ ຈຶ່ງທຳໃຫ້ວຸ່ນວາຍຢູ່ໃນຂະນະນີ້. ດັ່ງນັ້ນພີ່ນ້ອງປ່ຽນເດີ ຢ່າເອົາຄອມມິວນິດ ຢ່າເອົາຄອມມິວນິດ ຢ່າເອົາຜະເດັດການ ເອົາປະຊາທິປະໄຕ. ແຕ່ວ່າຂ້າພະເຈົ້າເຊື່ອວ່າສົງຄາມໂລກຄັ້ງທີສາມ ມັນຈະມາລ້າງໃຫ້ເອເຊຍນີ້ເປັນປະຊາທິປະໄຕ. ຄັນບໍ່ມີສົງຄາມໂລກຄັ້ງທີສາມມານີ້ ຍັງຈະຍືດເຍື້ອໄປເປັນແບບນີ້ແຫຼະ ຍັງຈະດຸດັນໄປເປັນແບບນີ້ແຫຼະເນາະ. ລໍຖ້າໂອກາດນັ້ນເດີ ຮ່ວມໄມ້ຮ່ວມມືກັນນະຄັບ. ຫວັງວ່າຄົນໄທ ພີ່ນ້ອງຄົນໄທ ຄົນລາວ ຄົນອີສານ ຄົງຈະເຂົ້າໃຈຫົວອົກຂອງຄົນລາວທັງປະເທດ. ຄົນທີ່ຖືກເກີດຂຶ້ນມາໃໝ່ ໄມ່ຮູ້ຈັກຄວາມຈິງ ເຂົາກໍຫຼົງ. ໃຫ້ໂອກາດເຂົາໜ່ອຍນະຄັບ. ໃຫ້ໂອກາດເຂົາຄົ້ນຄິດ ເຂົາພິຈາລະນາ ເຂົາຫາຄວາມຈິງ. ລຸງກໍພະຍາຍາມໃຫ້ຄວາມຈິງ ແຕ່ຄວາມຄັ່ງຊາດທີ່ພວກຄອມມິວນິດມັນສັ່ງສອນອົບຮົມມານັ້ນ ເອົານັກຮຽນໄປອົບຮົມ ເຂົາໄມ່ຮູ້ຈັກຍາດຕິພີ່ນ້ອງ ເຂົາໄມ່ຮູ້ຈັກຄວາມຈິງ ເຂົາຖືວ່າແກວເຈັກນັ້ນເປັນພໍ່ເປັນແມ່ເຂົາເນາະ. ກໍຂໍໃຫ້ລູກຫຼານຄົນລາວຄົນໄທ ຈົ່ງໄດ້ພິຈາລະນາຖືກຕ້ອງນະຄັບ. ເອົາ ຂໍອຳລາພາຈາກເທົ່ານີ້ເນາະ. ມື້ນີ້ກໍຄ່ອຍໆຈະດີຂຶ້ນລະ ມື້ອື່ນກໍຊິດີຂຶ້ນເນາະ ເພາະວ່າເປັນຫວັດເປັນໄອມາສອງສາມວັນແລ້ວເນາະ ອ່ອນເພຍໜ້ອຍໜຶ່ງເນາະ. ຂໍພັກຜ່ອນເນາະ. ໂຊກດີທຸກຄົນ ຂອບພະຄຸນມາກໆນະຄັບ. ອຳລາພາຈາກທຸກທ່ານ ລາຕີສະຫວັດ ສຸກສະຫວັດດີເປັນຂອງທ່ານທຸກຄົນນະຄັບ. ຂອບໃຈຫຼາຍໆ ລູກຫຼານ ຢູ່ດີມີແຮງ ບາຍບາຍ. ຍິ່ງຕາສະຫວ່າງຂຶ້ນແມ່ນບໍ່? ດີແລ້ວ ນ້ອງທະນະພອນ ຄວາມຈິງມັນຄ່ອຍປາກົດທີຫຼັງດອກ. ໄປຊ້າໆ ໄດ້ພ້າດວງງາມເດີ ນ້ອງນຸ່ງລູກຫຼານເດີ. ຮຽນຮູ້ໄປທຸກວັນ ທຸກວັນ ທຸກວັນ ເຮົາຈະຮູ້ຄວາມຈິງ. ມັນຈະໄມ່ມີອະໄລມາແອບແຝງ ມາປິດບັງໄວ້ເນາະ. ບາຍບາຍ.